ນາຍວັນ ທິບພະວັນ ຜູ້ວ່າການພາກ 310B ນາຍວັນ ລະບີ ແລະ ຜູ້ວ່າການພາກ ນາຍວັນ 310D ນາຍວັນ ພະສິນ ແລະ ນາຍວັນ ເກດສຸລີ ຈາກພາກ 310B ຂໍສະໄລຈາກໄປຄັບ. ຕໍ່ໄປເລີຍຄັບ ອັນນີ້ເປັນລາຍງານສະມາຊິກະພາບ ສຳລັບພາກ 310A ມີສະມາຊິກປັດຈຸບັນ 779 ທ່ານ ຕິດລົບຢູ່ 15 ທ່ານ. ພາກ 310A2 ມີສະມາຊິກປັດຈຸບັນ 1,161 ທ່ານ ມີສະມາຊິກເປັນບວກ 42 ທ່ານ. ພາກ 310B ມີສະມາຊິກປັດຈຸບັນຢູ່ 1,254 ທ່ານ ມີສະມາຊິກເພີ່ມຂຶ້ນ 72 ທ່ານ. ພາກ 310C ມີສະມາຊິກ 1,139 ທ່ານ ມີສະມາຊິກເພີ່ມຂຶ້ນສອງທ່ານ. ພາກ 310D ມີສະມາຊິກປັດຈຸບັນ 1,469 ທ່ານ ມີສະມາຊິກເພີ່ມຂຶ້ນ 66 ທ່ານ. ພາກ 310E ມີສະມາຊິກ 1,662 ທ່ານ ບວກຂຶ້ນ 40 ທ່ານ ແລະ ພາກ 310 ລວມພາກລວມທັງໝົດມີສະມາຊິກ 7,037 ທ່ານ ມີສະມາຊິກເພີ່ມຂຶ້ນ 206 ທ່ານ. ຂໍສະໄລຕໍ່ໄປຄັບ. ຕໍ່ໄປໃນດ້ານຂອງການພັດທະນາຜູ້ນຳ ເຮົາໄດ້ຈັດການສຳມະນາ Emerging Lao Leaders Institute ທີ່ໂຮງແຮມທາວອິນທາວ ມີສະມາຊິກຈາກທຸກພາກເຂົ້າມາຮ່ວມຮັບຟັງ. ເຊີນສະໄລຖັດໄປຄັບ. ຜົນການສົ່ງເສີມ